ງນີ້ ແມ່ນການສະແດງໃນເລື່ອງໂອກາດ ມີໄວ້ສຳລັບທຸກໆຄົນ, ສຳລັບທ່ານ ແລະ ສຳລັບຂ້ານ້ອຍ, ສຳລັບລາວ ແລະ ສຳລັບນາງ. ໃນເມື່ອເຮົາທຸກໆຄົນປາດຖະໜາຢາກຮ່ວມມືກັນ. ແຕ່ກ່ອນຂ້ານ້ອຍມາເປັນພໍ່ຄ້າມາຈາກໃນເມືອງ ແລະ ມາຄ້າຂາຍເຄື່ອງຂອງຕາມໝູ່ບ້ານຕ່າງໆ ເຊັ່ນບ້ານຕ່າງໆ ແລ້ວກໍຊື້ສິ່ງຂອງຈາກພວກຊາວບ້ານ ເປັນຕົ້ນວ່າ ໝູ, ເຫັດ, ເປັດ, ໄກ່, ຜ້າ, ແພ, ອຳ ແລະ ເຄື່ອງຂອງອື່ນໆຫຼາຍຢ່າງ. ຂ້ານ້ອຍຂາຍເຄື່ອງຂອງຂ້ານ້ອຍໃນລາຄາແພງໆ ແລະ ຊື້ຂອງຈາກຊາວບ້ານໃນລາຄາຖືກໆທີ່ສຸດ. ຕໍ່ມາມື້ໜຶ່ງ ພວກຊາວບ້ານຕ່າງກໍມີສິ່ງຂອງເຫຼົ່ານີ້ຫຼາຍ ແລະ ໄດ້ຈັດຕັ້ງສະຫະກອນຂຶ້ນ ເຮັດຈົນໃຫ້ກິດຈະການຄ້າຂາຍຂອງຂ້ານ້ອຍຕ້ອງຂາດທຶນໄປເລື້ອຍໆ. ດັ່ງທີ່ພວກຊາວບ້ານຄິດ ແລະ ທີ່ຂ້ານ້ອຍຄິດໄວ້ ຊຶ່ງບໍ່ລົງ. ຕໍ່ມາດັ່ງທີ່ທ່ານກໍເຫັນຢູ່ແລ້ວວ່າ ຂ້ານ້ອຍມີເມຍຜູ້ໜຶ່ງ ນາງເປັນຄົນຊື່ກົງ ແລະ ສະຫຼາດຫຼັກແຫຼມບໍ່. ນາງເວົ້າຈັ່ງໃດແລ ນາງໄດ້ຊ່ອຍເຫຼືອຫຍັງຂ້ານ້ອຍ ແລະ ຂ້ານ້ອຍໄດ້ເຮັດຫຍັງແລນັ້ນ ທ່ານພໍ່ແມ່ພີ່ນ້ອງກໍຈະໄດ້ຊົມດັ່ງຕໍ່ໄປນີ້. ແຕ່ວ່າກ່ອນທີ່ຈະທຳການສະແດງໃນເລື່ອງນີ້ ອາແປະຈະຂໍແນະນຳຕົວທີ່ສະແດງໃນເລື່ອງນີ້ໃຫ້ພໍ່ແມ່ພີ່ນ້ອງທຸກຄົນຮູ້ຈັກກ່ອນ. ນີ້ຄືເມຍຂອງອາແປະ ນາງສາວສີ ສະແດງເປັນເມຍຂອງອາແປະ. ນີ້ຄືພໍ່ຜາ ຊຶ່ງສະແດງເປັນພໍ່ໃຫຍ່ບ້ານ. ນີ້ຄືນາງສາວຫຼຸງ ຊຶ່ງສະແດງເປັນຊູ້ຂອງຜູ້ຈັດການສະຫະກອນ. ນີ້ຄືຫົວໜ້າຜູ້ຈັດການສະຫະກອນ. ນີ້ຄືທ້າວສຸນີ ສະແດງເປັນຊາວບ້ານ. ນີ້ຄືນາງສາວນາ ສະແດງເປັນຊາວບ້ານ. ຕໍ່ແຕ່ນີ້ໄປ ຂໍເຊີນພໍ່ແມ່ພີ່ນ້ອງທຸກຄົນ ຈົ່ງຫາຄວາມສຳລານໄດ້ແລ້ວ. ອາແປະເອງກໍຊື່ວ່າ ສັງລີ ສັງລີ ສັງລີ. ຕາຍຫ່າ ຕາຍຫ່າແລ້ວ ແບບນີ້ບໍ່ໄຫວແລ້ວ. ຂາຍຂອງຂາດທຸນເລື້ອຍໆ ກໍແປວ່າຕາຍແລ້ວ. ລູກຂອງອາແປະ 15 ຄົນ ຕະຫຼອດທັງເມຍຂອງອາແປະສາມຄົນ ຈະຢູ່ກິນຢ່າງໃດ? ອາແປະຄິດວ່າອາແປະຈະຮອດຖອນເງິນຖອນຄຳໄດ້ຈັກ 2 ປີ. ບັດນີ້ຄຳຄິດຂອງອາແປະກໍກາຍເປັນຄຳຝັນໄປຊະແລ້ວ. ບໍ່ແມ່ນ ບໍ່ແມ່ນ ບໍ່ແມ່ນ. ບໍ່ແມ່ນວ່າ ສຸກສະຫວັດຄັກ ຫົວໃຈຂອງອາແປະກໍມີແຕ່ອາຊິມຄົນດຽວເທົ່ານັ້ນ. ແຕ່ວ່າການຄ້າຂາຍຂອງອາແປະທຸກວັນມັນກໍຂາດທຶນໄປເລື້ອຍໆ. ດຽວນີ້ໝວກຊາວບ້ານເຂົາຈັດຕັ້ງສະຫະກອນຂຶ້ນແລ້ວ. ອາແປະອາດຈະລ້ຽງເມຍບໍ່ໃຫຍ່ ລ້ຽງລູກບໍ່ໃຫຍ່. ເຈົ້າເອງນະ ບໍ່ຕ້ອງເສຍໃຈດອກ ຮູ້ຈັກບໍ່? ເຮົາເປັນຄົນມີເງິນຫຼາຍ ເຮົາຕ້ອງມີທາງແກ້ໄຂໄດ້. ມີເງິນຫຼາຍກໍບໍ່ມີຫົວຄິດ. ທຸກວັນອາແປະເດີນທາງໄປຂາຍຂອງ ຊາວບ້ານເຂົາກໍຊື້ຈາກອາແປະ. ດຽວນີ້ຊາວບ້ານເຂົາບໍ່ຊື້ ເພາະວ່າເຂົາຕັ້ງສະຫະກອນຂຶ້ນ. ອາແປະໄປຊື້ຂອງຈາກເຂົາ ເຂົາກໍບໍ່ຂາຍໃຫ້ອາແປະ. ອາແປະໄປຂາຍຂອງ ເຂົາກໍບໍ່ຊື້ຈາກອາແປະ. ເປັນແບບນີ້ກໍຕາຍແລ້ວ ອາຊິມເອີຍ. ເຖົ້າແກ່ເປັນຄົນຫົວຄິດດີ ອາຊິມໃຫ້ອາແປະໄປຫາເຖົ້າແກ່ດີຄືກັນ ອາຊິມ. ວັນນີ້ອາແປະຈະໄປຖາມຄວາມຄິດຈາກເຖົ້າແກ່ສາກ່ອນ. ເອີຍ ແມ່ນຜູ້ໃດເປັນຫຍັງ? ແມ່ນຜູ້ໃດຕາຍຫວາ? ບໍ່ໄດ້ຄິດວ່າແມ່ນຜູ້ໃດຕາຍ. ໄປແລ້ວເປັນຫຍັງ? ສະຫວັດດີ ສະຫວັດດີ. ພໍ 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 ໄປແລ້ວເປັນຫຍັງຈັ່ງໄຫ້? ໄອ້ຢາເອີຍ ໄອ້ວິກເອີຍ ເອົາຢູ່ໄຫ້ເຮັດຫຍັງ? ບໍ່ໄຫ້ກໍບໍ່ໄຫວແລ້ວ ເຖົ້າແກ່ໄປຂາຍຂອງແລ້ວຂາດທຶນ ຊິບຫາຍເລີຍ. ບາດນີ້ໂທຂາຍເຄື່ອງຂາດທຶນແລ້ວຮ້ອງໄຫ້ ຂາດທຶນແລ້ວຊາວບ້ານເຂົາບໍ່ຊື້. ດຽວນີ້ຊາວບ້ານຕາມບ້ານຕ່າງໆ ເຂົາພາກັນຈັດຕັ້ງສະຫະກອນຂຶ້ນ ແລະ ເຂົາບໍ່ຊື້ຈາກອາແປະ ແລະ ເຂົາບໍ່ຂາຍຂອງໃຫ້ອາແປະ ອາແປະກໍເບິດຫົນທາງ. ເອີ ດຽວນີ້ຊາວບ້ານໄດ້ຈັດຕັ້ງສະຫະກອນຂຶ້ນແລ້ວ. ແມ່ນແລ້ວ ແມ່ນແລ້ວ. ບັກລີໂທ ດຽວນີ້ຊິມາຮ້ອງໄຫ້ເຮັດຫຍັງຫວາ? ແລ້ວຊິຮ້ອງໄຫ້ ຊິໄຫ້ມຶງເຈັບມື້ເຈັບຄືນ ມັນກໍກິນໄສ້ກັນເລີຍ. ເອີ ອາແປະສາມຄົນ ລູກຂອງອາແປະ 15 ຄົນ ບໍ່ມີເງິນຈະລ້ຽງ ຕາຍແລ້ວ. ບໍ່ມີເງິນລ້ຽງລູກລ້ຽງເມຍ ແລ້ວຊິມາໄຫ້ ຈະຊິມາໄສ້ກັນເລີຍຫະ? ມັນກໍເຮັດຈັ່ງນີ້ຕິ. ເອີ ເຮັດຈັ່ງໃດ? ຟັງຜົວສາກ່ອນ ບໍ່ຕ້ອງຮ້ອງໄຫ້ ຢຸດໆໆ ພໍກັນທີຮ້ອງໄຫ້ ບັກລີໂທເອີຍ. ເຮັດຈັ່ງໃດ ເຮັດຈັ່ງໃດ? ມັນຕ້ອງເຮັດຈັ່ງຊີ້ ຫາທາງເອົາຊະນະພວກສະຫະກອນໃຫ້ໄດ້ ຫຼືຕ້ອງໄປຂາຍເຄື່ອງຂາດທຶນສາກ່ອນ. ໂອ້ຍ ຕາຍອີກແລ້ວ. ໂອ້ຍ ມັນບໍ່ມີໃຜຊ່ວຍໄດ້ຂາດທຶນ. ຂາດທຶນ ຂາດທຶນ. ບໍ່ໄດ້ວ່າຊິໃຫ້ໄດ້ຂາດທຶນ ມັນບໍ່ມີເວີຍ. ຢຸດໆໆ ຟັງຜົວສາກ່ອນນາ. ແລ້ວຊິມາໄຫ້ຢູ່ດຽວນີ້ ມັນຊິໃຊ້ກັນໄດ້ຫາ? ໂອ້ຍ ໄອ້ສຳລັງເອີຍ ແລ້ວບໍ່ມີເງິນມີທອງ ແລ້ວຊິມາໄຫ້ຢູ່ຈັ່ງຊີ້ ມັນໃຊ້ ຍເລີຍ. ເຈົ້າຄິດວ່າ ໄປບອກເຈົ້າໄປປຶກສາກັບເພິ່ນແຕ່ກີ້ເຈົ້າບໍ່ຢາກໄປ ແລ້ວບັດນີ້ເຖົ້າແກ່ເພິ່ນມີສະໝອງດີ ເພິ່ນຈ້ອງມາຫາຜົວໃຫ້ຂ້ອຍ. ແມ່ນໆໆ ອາຕິມ ອາຕິມ ແມ່ນແທ້ໆ ເຖົ້າແກ່ມີສະໝອງອີ່ຫຼີ ບອກໃຫ້ອາແປະໄປຊື້ຂອງແພງໆຈາກບ້ານຂອງເຂົາ ແລະຂາຍຂອງເຂົາຖືກໆ ແລ້ວກະລີໆ ແມ່ນແລ້ວ ແມ່ນຂອງອາຕິມ ດີໃຈເດ້ຄາວນີ້ ດີໃຈຫຼາຍ ນ້ອຍຂວັນອ່ອນຕິມເອີຍ ສອງຄົນເຮົາຢ່າຊ້າ ວັນນີ້ຕ້ອງພັກແຮງສະໜານ້ອງ. ທຸກວັນເຄີຍມາຂາຍລາຄາຖືກໆຢູ່ໃນບັ້ງນີ້ ຫຼືຊື້ມາຈາກໄຫນເສື້ອໂຕນີ້ ຊື້ລາຄາເທົ່າໄຫຼ່? ໄປແລກມາແຕ່ສະຫະກອນ. ແລກມາແຕ່ສະຫະກອນ ເອົາອະໄລໄປແລກເຂົາ? ເອົາໄກ່. ເອົາໄກ່ຈັກຕົວ? ສອງຕົວ. ເອົາໄກ່ສອງຕົວ. ວັງໜ້າລະມາຊື້ນຳອົວ ອົວຈະຄິດລາຄາງາມໆ ຂອງອົວງາມຫຼາຍ. ອັນນີ້ບໍ່ງາມປານໃດ ມີເປັດມີໄກ່ມາເອົາ ອົວເອົາຄິດລາຄາຖືກໆ ພຽງ 25 ຫຼຽນ 25 ກີບເທົ່ານັ້ນນະ. ຂອບໃຈເຈົ້າ ອາແປະເອີຍ ເຈົ້າເອີຍ ເຈົ້າເອີຍ. ອາແປະດີໃຈ ຂາຍຖືກໆ ເຈົ້າ ຄາວນີ້ອາແປະໃຈເດີເຈົ້າ. ມານຳອາແປະເລື້ອຍໆ ອາແປະຂາຍໃຫ້ເປັນລາຄາກັນເອງ. ບໍ່ມີເງິນເອົາເປັດເອົາໄກ່ມາໃຫ້ອາແປະ. ໄປຂາຍ. ເອົາໄປຂາຍ. ຈະມາຂາຍ ອາແປະມີໄປ ຈະໄປຂາຍສະຫະກອນເລີຍ. ສະຫະກອນຊື້ຖືກໆ ອາແປະເຂົາຊື້ແພງ. ຫຼືຈະເອົາໄປຂາຍທີ່ໄຫນ ໝູຂອງລື? ເອົາໄປຂາຍສະຫະກອນ. ລືຂາຍເທົ່າໃດໝູ? ສະຫະກອນກໍເຄີຍຂາຍ. ເຄີຍຂາຍ 1000 ກີບ 1000 ກີບ ໝູໂຕໃຫຍ່ໆ ທັງເລີຍ ຕ້ອງການຜ້າການແພ ອາແປະເອົາໃຫ້ເສື້ອງາມໆ ລາຄາດີ 100% ນະ ເອົາໄປເລີຍ. ຕ້ອງການແພງາມໆ ໄມ່ຕ້ອງເມຍລືກໍໄມ່ເປັນໄລ ອາແປະໃຫ້ຖືກໆ. ລືຂາຍໝາກພ້າວ ລືເອົາເທົ່າໃດ? 300. 300 ກີບ. ອາແປະເອົາຜ້າແພໃຫ້ ເອົາສິ້ນເສື້ອໃຫ້ງາມໆ ລາຄາດີໆ ມາຈາກເມືອງນອກນະ ລາຄານີ້ເອົາພຽງ 200 ແລ້ວກໍໃຫ້ຄ່າເປັດຄ່າໄກ່ລື. ລືນຳມາຂາຍອະໄລກັນ? ຂາຍໄກ່. ຂາຍໄກ່ເອົາເທົ່າໃດໄກ່? ອາແປະດີໃຈລື ເກັ່ງ ລືມາຂາຍໃຫ້ອາແປະ ວັງໜ້າມາຂາຍອີກ ໄກ່ງາມໆ ອາແປະເອົາສິນຄ້າໃຫ້ລືນະ ໄປກິນໄດ້ ລືເອົາຜ້າເອົາແພນະ ຕ້ອງການອັນງາມໆ ເອົາເບິດ ຕ້ອງລູກຕ້ອງຫຼານລື. ອາແປະ ກ້ວຍເລີຍເອົາມາຂາຍນະ. ຂາຍເທົ່າໃດ? ອາແປະເອົາຜ້າແພໃຫ້ລື ໄມ່ເປັນໄລ ເອົານຳອາແປະ ອາແປະຄິດງາມໆ ຕ້ອງການເທົ່າໃດອາແປະໃຫ້ເລີຍ ອາແປະຄິດລາຄາຖືກໆ ຄິດເປັນຂອງທຳມະດາ ໄມ່ເປັນໄລ ວັງໜ້າມາຊື້ນຳອາແປະອີກ ເອົາອີກ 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 ບໍ່ຕ້ອງຟ້າວໄປ ເອົານຳອາແປະໃຫ້ໝົດ ອາແປະດີໃຈ ຂາຍໃຫ້ເລີຍ ອາແປະດີໃຈ ດີໃຈ. ບັດນີ້ຕ້ອງກັບເນາະຄືນບ້ານ ສະຖານທອງຂອງເກົ່າ ພີ່ນ້ອງເອີຍ ແມ່ປ້າເອີຍ ເຈັບແປະເນາະບໍ່ຊ້າ ວັນນີ້ຕ້ອງກ່າວຄືນສະເນາະປ້າ. ໄປແມ່ຈ້າ ໄປທາງນີ້ແມ່ຈ້າ ໄປຈ້າ ໄປທາງນີ້ແມ່ຈ້າ ເອົາຄລິບທາງນີ້ລົງເຫັນ ໄປທຳໄມນາໄປເຈີກັນ ເອົາຫວານນານາມາເຈີ ເອົາຫວານນານາມາເຈີ ມາເດີແມ່ນ້ອງ ມາໄປນຳນີ້ ກະລະນານີ້ນ້ອງ ລູກນ້ອງ ເຈັບແປະລະ ເຈັບແປະລະນ້ອງ ນ້ອງມີແມ່ກໍຕາມ ເຈັບແປະລະນ້ອງ. ຂ້ອຍນີ້ຄິດບໍ່ອອກ ຊອກບໍ່ເຂົ້າໃນເລື່ອງແປດຄົນນີ້ ວ່າມັນຈະມີແຜນການໄປທາງໃດບໍ່ຮູ້. ຂາດທຶນມັນກໍຂາຍ ບໍ່ໄດ້ມັນກໍຂາຍ ໄດ້ທຶນກໍຂາຍ ບໍ່ໄດ້ທຶນກໍຂາຍ ມັນຈະໄປເຮັດແບບໃດ? ຫຼືວ່າມັນມີແຜນການຢາກຈະເຮັດໃຫ້ສະຫະກອນຂອງເຮົານີ້ລົ້ມຈົມລົງ? ຂ້ອຍບໍ່ຮູ້ຫົວຂອງມັນເລີຍ ມັນມີຫົວຄິດເປັນແບບໃດບໍ່ຮູ້ກັນເລີຍ ເຈັດຄົນ. ເຈົ້າກໍມີຫົວຄິດວ່າ ເຈັດຄົນນັ້ນນະມາຂາຍຂອງ ຂອງອີ່ຫຍັງມັນຍົກໃຫ້ແຕ່ຊາວບ້ານໝົດແມ່ນບໍ່ລະ? ຂາຍຖືກມັນກໍຂາຍ ຄືຈັ່ງມັນນະຍົກໃຫ້ແຕ່ຊາວບ້ານຊື່ໆ ບໍ່ຂາຍໄປ. ເຈົ້າບໍ່ຕ້ອງໄປນ້ອຍໃຈວ່າເຈັດຄົນນັ້ນມັນຂາຍຂອງຖືກໆ ມັນຢາກຈະແຂ່ງສະຫະກອນຂອງເຮົາກໍວ່າໄດ້ ແຕ່ຂ້ອຍນະຊິໄປເບິ່ງ ເຈັດຄົນນັ້ນຂ້ອຍຍັງຮູ້ດີ ວ່າມັນນະຕິດນິໄສຂອງຜູ້ສາວ ມັນເຫັນຜູ້ສາວງາມໆ ລະມັນມັກ ເຈົ້າຊູ້ມັນກໍເຈົ້າຊູ້ ຂ້ອຍນະຊິໄປບ້ານຂອງມັນ ເພາະວ່າມັນຊິເວົ້າກັບເມຍມັນຈັ່ງໃດ ຊິໄປສືບເອົາຄວາມເວົ້າວ່າ ມັນກັບເມຍ ອາຕິມເອີຍ ດີຫຼາຍ ດີຫຼາຍ ຂາຍຂອງວັງນີ້ມີກຳໄລຫຼາຍໆ ເຮົາມີໄຊຊະນະຫຼາຍໆ ອາຕິມກໍຊິມີຄວາມສຸກ ລູກຂອງເຮົາ 15 ຄົນກໍມີຄວາມສຸກຫຼາຍ ອາຕິມກໍຊິມີທອງແຂງຄໍເສັ້ນໃຫຍ່ໆ ອາແປະຊິຊື້ໃຫ້ອາຕິມ ຊື້ສາຍແຂງໃຫ້ຈັກ 2 ກິໂລ ແຂງໃຫ້ໃຫຍ່ໆ ອາຕິມກໍຊິງາມຫຼາຍຫຼາຍ. ເຂົາກໍບໍ່ປີ້ງຍ່າງ ເຂົາກໍມີຫົວໃຈ ເລື່ອງຂາຍບໍ່ເທົ່າ ມາຫຍັງແມ່ນ້ອງສາວ? ຈັ່ງຊີ້ກໍເລີຍຢາກຈະມາຂໍເປັນຄົນໃຊ້ຢູ່ໃນບ້ານຂອງອາແປະ ເພາະອາແປະຄືຊິບໍ່ມີຄົນໃຊ້ຢູ່ໃນບ້ານ. ດີໆ ຄືກັນແລ້ວ ອາແປະຖາມອາຕິມຈັກໜ້ອຍນະ ແມ່ນ້ອງສາວ ເຮັດໃຈລີໆ ນັ່ງຖ້າຈະເຂົ້າເລັວນະ ອາຕິມເອີຍ ນີ້ມີຄົນຢາກມາທຳງານຢູ່ໃນບ້ານຂອງເຮົາລະວ່າຈັ່ງໃດ? ອາຕິມຊິມີຄວາມສຸກລະບໍ່ ໄດ້ເຮັດວຽກ ມືຂອງອາຕິມກໍຊິງາມໆຫຼາຍລະ ບໍ່ລຳບໍ່ໄດ້ລ້າງຖ້ວຍລ້າງຊາມນະ. ເຂົາເປັນຄົນເຖົ້າຫຼືຄົນໜຸ່ມ? ເຂົານະ ຄົນເຂົາເປັນຄົນເຖົ້າຫຼາຍໆນະ. ອາຍຸໄດ້ຈັກປີ? ລະຫວ່າງ 17 18 ປີ. ຕາຍຫ່າ 17 18 ປີ. ຈັ່ງວ່ານັ້ນຕິ ບໍ່ແມ່ນຜູ້ເຖົ້າມັນກໍແມ່ນຜູ້ສາວນັ້ນແລ້ວ. ແມ່ນລະ ແລ້ວເຈົ້າຫຸງເຂົ້າເປັນບໍ່? ເຈົ້າເຮັດກິນເປັນບໍ່? ຖູບ້ານເປັນບໍ່? ບໍ່ ຫຸງກໍບໍ່ເປັນ ຖູບ້ານກໍບໍ່ເປັນ ລ້າງຖ້ວຍລ້າງຊາມກໍບໍ່ເປັນ. ໃຈລີໆນະ ອາຕິມໃຈລີໆ ບໍ່ເປັນຫຍັງ ຖູບ້ານບໍ່ເປັນເຮົາກໍສອນໃຫ້ເຂົາ ລ້າງຖ້ວຍບໍ່ເປັນເຮົາກໍສອນໃຫ້ເຂົາ ອາຕິມໃຈລີໆ ອາຕິມບໍ່ສອນ ອາແປະສອນໃຫ້ເຂົາກໍໄດ້. ບອກເຂົາຖູບ້ານນະ. ເຂົາຊິໄປນຳ. ບອກເຂົາຖູບ້ານ ຖູບ້ານ ຖູຈັກໜ້ອຍ ອາຕິມຈັກ. ແມ່ນ້ອງສາວບໍ່ຕ້ອງຖູ ບໍ່ຕ້ອງຖູ ມັນຊິເປື້ອນມືເຕົ້າໆ ສາລີກວ່າໄປນັ່ງອາແປະລີໆນະ ອາແປະມີເງິນມີຄຳຫຼາຍ ໄປນັ່ງທາງເທິງລີກວ່າ. ບໍ່ນັ່ງກໍໄດ້ ດຽວນີ້ເຈົ້າມາເຫັນແລ້ວມີແຕ່ຊິດ່າຂ້ອຍ. ເປັນຫຍັງ ນັ່ງຄົງລະໄກໆ ໃຫ້ນ້ອງສາວຍ່າງທາງພຸ້ນ ອາແປະນັ່ງທາງພີ້ຄົງລະ 3 ກິໂລເຄິ່ງກໍໄດ້ນະ. ບໍ່ເປັນຫຍັງ ອາແປະມີເງິນຫຼາຍ. ເຮັດໃຈລີໆ ແມ່ນ້ອງສາວມາຢູ່ນຳອາແປະ ອາແປະມີເງິນມີຄຳຫຼາຍ ແລ້ວກະນ້ອງສາວມາຢູ່ນຳກໍບໍ່ອຶດບໍ່ຢາກນະ ຕ້ອງການແນວໃດອາແປະຊິຊື້ໃຫ້ນ້ອງສາວໄດ້ທຸກສິ່ງທຸກຢ່າງເລີຍ. ໃຈລີໆ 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 ບໍ່ເປັນຫຍັງ ຢາກໄດ້ສາຍສ້ອຍເສັ້ນໃຫຍ່ໆ ອາແປະກໍຊິຊື້ໃຫ້ ຢາກໄດ້ສາຍແຂງເສັ້ນໃຫຍ່ໆ ອາແປະກໍຊິຊື້ໃຫ້ນະ ໃຈລີໆນະ ບໍ່ຕ້ອງເສຍໃຈ. ໝາຍຄວາມວ່າອາແປະນະເປັນຄົນມີ ແລ້ວກໍເປັນຄົນໃຈດີໃຈບຸນແມ່ນບໍ່ລະອາແປະ? ແມ່ນ. ຢາກຊື້ສ້ອຍ ຢາກຊື້ສາຍແຂນໃຫ້ແກ່ຂ້ອຍຊັ້ນບໍ? ແມ່ນແລ້ວ. ໂອ້ ອາແປະເປັນຄົນທີ່ໃຈບຸນ ໃຈບຸນ ໃຈບຸນ ອາແປະມີເງິນຫຼາຍ. ຈິດໃຈຂອງອາແປະດຽວນີ້ນະ ອາແປະເປັນເຈົ້າຂອງຂາຍເສື້ອຜ້າທີ່ຢູ່ໃນບ້ານຂອງອາແປະ. ນ້ອງສາວຢາກຮູ້ຈັກວ່າອາແປະເປັນຫຍັງຂາຍເສື້ອຜ້າຢູ່ໃນບ້ານຖືກແທ້ ຄືວ່າ. ເອື້ອຍແປະເອີຍ ຂ້ອຍຢາກຈະຖາມເຈົ້າວ່າ ເຈົ້ານີ້ເປັນຄົນທີ່ມີເງິນ ເອົາເງິນມາແຕ່ໃສ ມາຊື້ເສື້ອຜ້າມາຕັ້ງແຕ່ ແຕ່ກໍມາຊື້ມາແພງໆ ແລ້ວເຈົ້າມາຂາຍຖືກໆ ຂ້ອຍຢາກຮູ້ຈັກນຳເຈົ້າແດ່. ເວົ້າສູ່ຂ້ອຍຟັງແດ່. ເວົ້າບໍ່ໄດ້ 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 ເລື່ອງນີ້ເປັນເລື່ອງສຳຄັນທີ່ສຸດນະ ແມ່ນ້ອງສາວ ເວົ້າບໍ່ໄດ້ເລີຍ. ເວົ້າບໍ່ໄດ້ ບໍ່ໄດ້ ເລື່ອງສຳຄັນ ອາແປະເວົ້າໃຫ້ແມ່ນ້ອງສາວຟັງບໍ່ໄດ້. ເອີ ອາແປະ ເປັນຫຍັງຈັ່ງຂ້ອຍຊິເວົ້າບໍ່ໄດ້ລະ ເລື່ອງມື້ນີ້ນະ ມັນບໍ່ເປັນຫຍັງ ເພາະວ່າຖ້າຫາກວ່າແປະເວົ້າໃຫ້ຟັງແລ້ວ ບໍ່ໄປເວົ້າສູ່ຜູ້ໃດຟັງດອກນາ ໃຈດີ ໃຈດີນາ. ອາແປະບໍ່ແມ່ນຄົນຫົວສະໝອງເລວໆ ກ່ຽວໆ ອາແປະເປັນຄົນຫົວສະໝອງເກັ່ງທີ່ສຸດນາ. ຫວັງວ່າຊິໄປຕົ້ມໄປຫຼົມໄປຈົມຊາວບ້ານຕ່າງໆນາ ອາແປະໄປຊື້ຂອງແພງໆ ແລ້ວເອົາມາໄວ້ໃນບ້ານຂາຍຖືກໆ ຢາກໃຫ້ຊາວບ້ານມາຊື້ຢູ່ໃນບ້ານຂອງອາແປະ ຊິຫຼົມຊິຈົມສະຫະກອນແລ້ວ ວັນໜຶ່ງສະຫະກອນຫຼົມຈົມແລ້ວ ວັນໜຶ່ງອາແປະຂຶ້ນລາຄາຂອງກະໄດ້ ແມ່ນ້ອງສາວບໍ່ຕ້ອງເວົ້າດອກເລື່ອງນີ້ ວ່າແຕ່ສອງຄົນເຮົາມາເວົ້າກັນຊະ ແນວນີ້ອາແປະມີເງິນມີທອງຫຼາຍທຸກສິ່ງຢ່າງ ອາແປະຊິຊື້ສາຍສ້ອຍໃຫ້ສາຍໃຫຍ່ໆ ແມ່ນ້ອງສາວບໍ່ຕ້ອງເລົ່າມາ ໄອ້ເລື່ອງຂາຍສິ່ງຂາຍຂອງສຳຄັນ ແຕ່ວ່າມາເວົ້າກັບອາແປະຊະດີກວ່າ ອາແປະເປັນຄົນມີເງິນມີທອງ ນ້ອງສາວຢາກໄດ້ສິ່ງຂອງ ຢາກໄດ້ທອງຄຳ. ອັນນີ້ຢາກຈະມາຄອຍຖ້ານາລີ ບໍ່ເຫັນຕ່າວບອກໃຫ້ໄປຟ້າວໆ ປານນີ້ບໍ່ຕ່າວມາ ຈັກຊິໄປຢູ່ທາງໃດ ລະຫວ່າງທາງໃດ ອັນມາລົງແພງສີບໍ່ຕ່າວມາປານນີ້ ຈະໄດ້ໃສ່ນາລີໄປບ້ານເຈັກ ເພື່ອຈະໄປຟັງຄວາມເວົ້າຂອງເຈັກ ເວົ້າກັບເມຍຂອງມັນ ປານນີ້ກໍບໍ່ເຫັນກັບຄືນມາ. ຕໍ່ຕັ້ງວ່າສະຫະກອນນີ້ພາກັນເຮັດຂຶ້ນມາແລ້ວ ກໍບໍ່ມີຜູ້ໃດຈະມາຊື້ຂອງເຂົາໄປ ຫຼືຈະມາຂາຍຂອງເຂົາ. ນາລີກໍບໍ່ເຫັນກັບຄືນມາ ຂ້າພະເຈົ້ານີ້ກໍມີແຕ່ແນວຈະຜິດຫວັງ. ໂອ້ ນາລີເອີຍ ເຈົ້າເຮັດໃຫ້ຂ້ອຍອຸກໃຈຫຼາຍແທ້ໆເນາະ. ມັນຈະມາກັນເລີຍ. ເອົານາລີຂຶ້ນມາກັນເລີຍ. ມາກັນແລ້ວລະ. ເປັນຈັ່ງໃດທີ່ໄປຖາມເຂົາ ໄປເວົ້າເຂົາ? ທີ່ວ່າບໍ່ໄດ້ໄປຖາມເຂົາຫັ້ນບໍ? ເອີ ໄປສືບເອົາຄວາມເວົ້າຂອງເກັກຕົນນັ້ນ. ອໍ ນາລີມາແລ້ວບໍ? ເອີ ມາແລ້ວ ມາແລ້ວ. ເປັນຈັ່ງໃດລະ ເຫດການມັນນະ? ເປັນຈັ່ງຊີ້ ພວກຊາວບ້ານ ຂ້ອຍຊິເລົ່າສູ່ໝູ່ເຈົ້າຟັງ. ເອີ ດີ ຄຳທີ່ວ່າຂ້ອຍໄປຫາເກັກນັ້ນນະ ມັນຢາກຈະແຂ່ງສະຫະກອນຂອງເຮົາ ທີ່ວ່າມັນຂາຍຂອງເລ ທີ່ມັນຂາຍຂອງຖືກໃຫ້ພວກຊາວບ້ານນະ ມັນເປັນຈັ່ງຊີ້ລະ ສະໝອງຂອງມັນກໍດີຢູ່. ນີ້ແຫຼະ ພວກເຮົາພາກັນຈັດສ້າງຂຶ້ນມາ ແລ້ວເຂົາຈະວ່າຫວັງປ້ຳເຮົາ ຈະຫວັງລົ້ມເຮົາ ເມື່ອເວລາມັນລົ້ມລົງໄປ ມັນກໍຈະຂາຍຂອງແພງຂຶ້ນ. ນີ້ເຮົາຈະຄິດຈັ່ງໃດກັນ? ໂອ້ ເກັກນີ້ມັນຄິດໄປຈັ່ງຊີ້ເນາະ. ມາແລ້ວເລີຍນາລີ. ມາແຕ່ລະຫຼາຍ ເປັນຈັ່ງໃດ ເວົ້າໃຫ້ພໍ່ຟັງແດ່. ເອົາບາດມາແລ້ວ ເຈົ້າໄປຈອບຟັງຄຳເວົ້າຂອງເກັກ ມັນວ່າຈັ່ງໃດເດ້? ມັນວ່າຈັ່ງຊີ້ພໍ່ເອີຍ ມັນຢາກຈະແຂ່ງສະຫະກອນຂອງພວກເຮົາ ວ່າພວກເຮົານີ້ຂາຍຂອງແພງ ແລ້ວມັນມາຂາຍຖືກໃຫ້ພວກຊາວບ້ານເຂົາເມື່ອ ມັນຢາກຈະໃຫ້ສະຫະກອນຂອງພວກເຮົານີ້ລົ້ມຈົມລົງໄປຊະ ມັນຄິດວ່າຈັ່ງຊັ້ນ. ດຽວນີ້ເກັກມັນມີຫົວຄິດປັນຍາດີ ມັນສາມາດຈະຂາຍຂອງຖືກມື້ນີ້ ຫຼືມື້ອື່ນມັນຈະຂາຍແພງຂຶ້ນກໍໄດ້ ຖ້າຫາກວ່າເຮົາອັດປະຕູສະຫະກອນຍ້ອນມັນນະນະ. ນີ້ຍາພໍ່ເອີຍ ຄັນເຂົາວ່າເກັກນະ ມັນເຮັດຈັ່ງຊັ້ນໄປ ມັນຈະໃຫ້ພວກເຮົານະລົ້ມຈົມລົງໄປ ເຮົານະຕ້ອງຫາບໍ່ໃຫ້ມັນນະ ມາຂາຍຂອງໃນບ້ານເຮົາ ບໍ່ວ່າເຮົາຖືກບໍ່ວະ? ໃຈເຢັນໆນະ ບໍ່ແມ່ນເລື່ອງຊອກເລື່ອງຊອຍກັນນະ. ມັນໃຈຮ້າຍເນາະເວີຍ. ດຽວນີ້ເກັກມັນມີເງິນ ມັນສາມາດທີ່ຈະຂາຍຖືກ ແລະ ຂາຍແພງໄດ້. ໃຫ້ເຮົານະບໍ່ມີຫົວຄິດປັນຍາຄືມັນ ບໍ່ສະຫຼາດຄືມັນ. ຄັນມີປັນຍາດີແລ້ວ ພວກເຈົ້າຄິດມາລອງເບິ່ງດູ ເຮັດຢ່າງໃດ? ນີ້ຍາພໍ່ຂ້ານ້ອຍຄິດວ່າ ແລ້ວເມື່ອເກັກຕົວນັ້ນມັນເຂົ້າມາຂາຍຂອງໃນບ້ານເຮົາ ແລ້ວເຮົາກໍຕ້ອງຫ້າມປະກາດບໍ່ໃຫ້ຊາວບ້ານເຮົານະໄປຊື້ຂອງກັບມັນຊະ. ຫ້າມບໍ່ໄດ້. ດຽວນີ້ບ້ານຂອງເຮົາເປັນຄົນເສລີ ເຮົາບໍ່ສາມາດຈະຫ້າມຜູ້ໃດເຂົ້າມາຂາຍຂອງໃນບ້ານຂອງເຮົາ. ເຂົາຕ້ອງການບ່ອນໃດ ເຂົາຕ້ອງມາຂາຍ ເຂົາມີຂອງຂາຍ ເຮົາກໍຕ້ອງມີຂອງຊື້ ມີຂອງຊື້ຕ້ອງມີຂອງຂາຍ ຕ້ອງແລກປ່ຽນກັນ. ຖ້າຫາກຕາແປນັ້ນມາມື້ນີ້ ເຮົາເອງຈະຖາມຄວາມເຂົ້າໃຈກັບມັນເບິ່ງ. ຫວ່າງນີ້ມາຂາຍຜ້າຂາຍແພ ຄິດລາຄາຖືກໆ ຫວ່າງນີ້ມາຂາຍຜ້າຂາຍແພ ພີ່ນ້ອງປ້ອງປາຍມາຊື້ຜ້ານຳ ວ່າຈະຄິດລາຄາງາມໆ ຜ້າລີ 100 ເປີເຊັນ. ເອີ ສັ່ງເລີຍ ສັ່ງເລີຍ ອາຈານເອີຍ ມາຊື້ຜ້າກັນເນາະ. ເຈົ້າມາຂາຍຂອງໃນບ້ານຂອງພວກຂ້ອຍນະ ເຈົ້າຢາກໃຫ້ພວກຂ້ອຍນະລົ້ມຈົມຊະນະ. ອາແປະບໍ່ຄິດວ່າຢາກໃຫ້ລົ້ມຈົມອະໄລ ອາແປະເຄີຍມາ ອາແປະກໍມານະ. ຂ້ອຍຮູ້ແລ້ວວ່າເຈົ້າຈະໃຫ້ພວກຂ້ອຍລົ້ມຈົມເວີຍ. ເອົາ ເຈົ້າຕ່ອຍເລື່ອງຕີກັນ. ມາເຖິງມາຖາມາຕີກັນ. ເຄີຍມາກໍມາເລື້ອຍໆນະ. ແປະເອີຍ ແລ້ວຂ້ອຍຄິດວ່າໃຫ້ເຈົ້ານຳເອົາຂອງເຈົ້ານະກັບຄືນໄປບ້ານຊະ. ດຽວນີ້ໄທບ້ານຂ້ອຍບໍ່ຕ້ອງການຊື້ສິ່ງຊື້ຂອງນຳເຈົ້າແລ້ວ. ເປັນຫຍັງບໍ່ຊື້? ອາແປະມາຂາຍທຸກວັນ ເຂົາຊື້ນຳອາແປະຫຼາຍໆ ອາແປະຂາຍຖືກໆນະ ໂຕໜຶ່ງ 15 ກີບ ໂຕໜຶ່ງ 20 ກີບ. ເອີ ເຈົ້າຂາຍຖືກໆກໍດີ ເຈົ້າຂາຍຖືກກໍດີ ເຈົ້າຊື້ແພງ ເຈົ້າມາຂາຍຖືກ ເລາະອອກໜ້າບ້ານຂ້ອຍນີ້ ແລ້ວກໍມື້ນີ້ເຈົ້າຂາຍຖືກ ອີກມື້ອື່ນມື້ຮືຂ້າງໜ້າ ເຈົ້າຂາຍແພງຂຶ້ນ. ເມື່ອໃດສະຫະກອນພວກຂ້ອຍຖືກປິດຖືກຈົມລົງໄປ ເຈົ້າຂຶ້ນລາຄາຂອງພວກເຈົ້າ ເຈົ້າຕ້ອງໃຫ້ພວກຂ້ອຍລົ້ມຈົມແມ່ນບໍ່? ຂ້ອຍຮູ້ຫົວເຈົ້ານະ ຫົວຄິດປັນຍາຂອງເຈົ້າ ຂ້ອຍຮູ້ເບິດວ່າແຜນຜັງ. ແປະບໍ່ຄິດເອີຍ ຢ່າເວົ້າຈັ່ງຊັ້ນເຖາະ. ເມຍຂອງອາແປະສາມຄົນ ລູກຂອງອາແປະ 15 ຄົນ ຖ້າອາຈານບໍ່ໃຫ້ມາຂາຍຂອງໃນບ້ານອາຈານແລ້ວ ອາແປະກໍຕາຍແລ້ວ. ອາແປະ ເປັນເຖິງອາແປະ ເປັນເຖິງເຈັກເຖິງຈີນ ຫົວຄິດສະໝອງຂອງເຈົ້າດີຫຼາຍນະ. ເອົາຈັ່ງຊີ້ ເອົາຈັ່ງຊີ້ ເອົາຈັ່ງໃດ ໄປນະ. ເຈົ້າກໍມີຫົວຄິດປັນຍາດີ ຂ້ອຍກໍມີຫົວຄິດປັນຍາດີ ຕ້ອງມາສົມຮູ້ເປັນນ້ຳໜຶ່ງໃຈດຽວກັນ. ຊື້ຂອງ ເຈົ້າກໍມາຊື້ນຳຂ້ອຍ ຂ້ອຍຈະຂາຍຕາມລາຄາຫຼວງໃຫ້ເຈົ້າ. ເຈົ້າກໍຕ້ອງຊື້ເລັກຂາຍໜ້ອຍ ປັນລາຄາກັນກິນ ປັນກຳໄລສູ່ກັນກິນດີກວ່ານະ ຮ່ວມໄມ້ຮ່ວມມືກັນດີກວ່ານະ. ບໍ່ເປັນຫຍັງ ບໍ່ເປັນຫຍັງ ຈັກໜ້ອຍ ຈັກໜ້ອຍ ໃຫ້ອາແປະຄິດຈັກໜ້ອຍນະ ບໍ່ເປັນຫຍັງນະ. ເອີ ໃຫ້ເຈົ້າລອງຄິດຂອງເຈົ້າມາຄິດລອງເບິ່ງດູ. ຄິດຄາວດຽວ ຄິດຄາວດຽວ ຄິດເລັກໆນ້ອຍໆ ເອົາກຳໄລປັນກັນກິນນະ. 10 ປີ 20 ປີ ງໍລັດ 10 ໂອ້ຍ ເກົ້າຈັບ. ຕົກລົງ ບໍ່ເປັນຫຍັງ ບໍ່ເປັນຫຍັງ ຫຼາຍ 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 ຕົກລົງແລ້ວກະ ມື້ອື່ນມາຊື້ຂອງເນາະ ຂ້ອຍລາຄາຫຼວງນະ ມາຊື້ກັນແລກປ່ຽນສິ່ງຂອງກັນທຳມະດາ ບໍ່ເປັນຫຍັງ ເອົາ ຕົກລົງ ໄປ ເຈົ້າ ບໍ່ເປັນຫຍັງ ອີກ 2 ວັນອາແປະກັບມາ ໄປ ອາແປະຈະກັບບ້ານໄປກ່ອນນະ. ນີ້ລະເພິ່ນວ່າເດືອນຫົກລົງມາ ຊິລົງນາຫ່ວງ ຈະບໍ່ກ້າຂີ່ກວມນອນນຳ ເດືອນສີ່ພະນາງຮູ້ແລ້ວດີ ເດືອນສີ່ປີໃໝ່ຊິໄປຫາລັກໄກ່ ຟັງເອົາໄວ້ ເດືອນສີ່ເດືອນສາມນາງນີ້ ເດືອນສີ່ກິນດອງ ກິນດອງ ເດືອນຫ້າທ້ອງຟອງ ເດືອນຫົກຕົກຕາ ເດືອນເຈັດແປກໜ້າ ເຂົາຕາມາຕຳ ເດືອນເກົ້າເຂົ້າງາມ ເດືອນ 10 ເຂົ້າໃຫຍ່ ເຂົ້າໃຫຍ່ ເດືອນ 11 ເຂົ້າໄຂ່ ເດືອນ 12 ເຂົ້າດອກ ເດືອນຫ້າເຂົ້າງໍ ເດືອນເຈັດເຂົ້າຂອບ ເອົາກະສອບມາໃສ່ ໃສ່ໄວ້ທີ່ດິນ ເອົາເຂົ້າໜຽວມາກິນ ຖ້າມັນກຳລັງໄຂ່ ຫວ່າງນີ້ເດີນທາງມາຮອດສະຫະກອງແລ້ວ. ຍິບດີຕາຕີງອງ ນັກຄິດຄ່ອຍກ້າວຈັບ. ຂອບໃຈອາແປະ ຂໍລາເມືອກ່ອນ ຫວ່າງໜ້າຄ່ອຍພົບກັນໃໝ່. ຊົກສໍລໍ ຄັນຊາຕາສໍລໍ ໂຊກສໍລໍ ຊາຕາສໍລໍ ຄັນຜູ້ສາວມາຂໍຂຽນໄປໃນເຮືອນ ສອງສາມເດືອນມີສອງລາງໆ ໂຊກ ສົ່ງລົງຊາຕາ ສົ່ງລົງຜູ້ສາວເຮືອນສາວໂຮງ ຢ່າໄປຕົກຂາສູງ ຕົກຂາສູງເຂົາເຫັນຕົງຕົກ ແຂງແຮງຊາຕາແຂງແຮງສາວ. ດຽວນີ້ການປ່ຽນແປງຂອງຂ້ານ້ອຍກັບເຈັກກໍໄດ້ສຳພາກັນດີແລ້ວ. ເຈັກກໍນຳເຂົ້າຂອງມາແລກປ່ຽນຂອງຢູ່ໃນສະຫະກອນຂອງຂ້ານ້ອຍ. ຂ້ານ້ອຍກໍຮູ້ສຶກວ່າດີໃຈຫຼາຍ ເພື່ອຈະໄດ້ຜົນກຳໄລນຳໄປແຈກແບ່ງປັນກັນກິນ ກໍຈະໄດ້ເປັນການພັດທະນາກ້າວໜ້າຖາວອນຕໍ່ໄປ.